ສະບາຍດີພີ່ນ້ອງໝົດສູ່ຜູ້ສູ່ຄົນນະຈ້າ. ຫຼັງຈາກທີ່ເລີກວຽກມາເນາະພີ່ນ້ອງເນາະ ຄົນກະໄປກິນເຂົ້າພີ່ນ້ອງ ເອື້ອຍທີ່ເຮັດວຽກຢູ່ນຳກັນນີ້ແຫຼະ ເຮັດວຽກນຳກັນ ເຮັດງານນຳກັນນີ້ແຫຼະ. ເປັນວັນເກີດຂອງເພິ່ນແດ່ ແລ້ວກະເພິ່ນຊິກັບບ້ານແດ່ເນາະ ເພິ່ນກະເລີຍໄປລ້ຽງສົ່ງພີ່ນ້ອງເອີຍ. ໄປລ້ຽງສົ່ງ ມີເອັຟຊີເພິ່ນກະຄືຊິຂ້ອງໃຈຖາມຫຼາຍເນາະພີ່ນ້ອງ. ມື້ນີ້ນະ ຄືອົນເວົ້າໃນຄລິບກ່ອນວ່າ ເຖົ້າແກ່ເພິ່ນບອກໃຫ້ອົນນະໄປນອນ ມານອນ ນອນພັກຜ່ອນເນາະ ວ່າ ບັດແລ້ວເພິ່ນຊິໂທຫາ ເພິ່ນວ່າ ເພິ່ນເວົ້າແນວນີ້ເນາະ. ແລ້ວກະອົນກະມາແປັບໜຶ່ງແຫຼະ ເຈ້ເພິ່ນກະໂທມາວ່າ ອົນ ອົນຕຽມຕົວນະ ອົນໄປຂາຍຂອງຊ່ວຍບົວ ເພິ່ນວ່າເນາະ. ອົນກະຕຽມແລ້ວບັດນີ້ ອົນກະຕຽມ ຈາກທີ່ອົນຖ່າຍຄລິບອີ່ຫຍັງແລ້ວເນາະພີ່ນ້ອງ ອົນກະໄປຂາຍຂອງຊ່ວຍພີ່ບົວ. ນັ່ງໄປນຳລົດເຈ້ກະເລີຍ ເພິ່ນກະເລີຍຄຸຍ ອົນ ອົນຮູ້ຕົວຕົວເອງໄໝ ຮູ້ໄໝ? ອົນກະເລີຍວ່າ ຈ້າ. ເຈ້ກະເລີຍວ່າ ເຈ້ຈະບອກນະ ວ່າອົນນະທຳງານຍັງໄມ່ຜ່ານ ໄມ່ໃຊ່ວ່າອົນອ້ວນນະ ແບບຄວາມເລັວຂອງອົນໄມ່ໄດ້ ຄວາມຈຳຂອງອົນໄມ່ໄດ້ ເພິ່ນວ່າ ຄວາມຈຳຂອງຂ້ອຍມັນບໍ່ໄດ້ພີ່ນ້ອງ. ຄືເພິ່ນກະເລີຍເວົ້າວ່າ ເພິ່ນ ອົນບໍ່ຜ່ານວ່າຊັ້ນຊະ ອົນບໍ່ຜ່ານງານ ແລ້ວກະອົນບໍ່ຜ່ານງານ ອົນໄມ່ຜ່ານນະ ເພິ່ນວ່າ. ເພິ່ນບອກວ່ານັ້ນລະ ອົນກະແບບ ອົນກະຮ້ອງໄຫ້ ອົນກະໄຫ້ພີ່ນ້ອງ ເພາະວ່າອົນມີຄວາມຫວັງເນາະພີ່ນ້ອງ ມີຄວາມຫວັງວ່າ ຕັດສິນໃຈຈະມາຢູ່ຕົງນີ້ແລ້ວ ກໍຈະທຳໃຫ້ເຕັມທີ່ ແຕ່ອົນກໍວ່າຕົວເອງທຳເຕັມທີ່ແລ້ວ ແຕ່ມັນໄມ່ຜ່ານໃຊ່ໄໝ? ເຈ້ກໍປອບໃຈບອກວ່າ ໄມ່ຕ້ອງຮ້ອງໄຫ້ນະອົນ ໄມ່ຕ້ອງຮ້ອງໄຫ້ ເຈ້ໃຫ້ຢູ່ອີກສັກ 2 ວັນ ໃຫ້ເປັນອາທິດໜຶ່ງ ແລ້ວກໍອົນກໍຫາງານໄປດ້ວຍ ຖ້າອົນໄດ້ງານ ອົນກໍຍ້າຍອອກ ເພິ່ນວ່າເນາະ ອົນກໍຍ້າຍອອກໄປ ປະມານນີ້ເນາະ. ແມ່ນພີ່ນ້ອງ ເຈ້ເພິ່ນກະດີ ແຕ່ວ່າເຮົານີ້ແຫຼະມີຄວາມເກງໃຈພີ່ນ້ອງ ມີຄວາມເກງໃຈວ່າ ເພິ່ນບໍ່ເອົາເຮົາແລ້ວນະ ເຮົາຊິຢູ່ຕໍ່ ເຮົາກະເກງໃຈເພິ່ນແບບຊີ້ນະ. ຕຽມໄວ້ພີ່ນ້ອງ ເພາະວ່າໂທຫາເອື້ອຍແລ້ວນະພີ່ນ້ອງ ເອື້ອຍເພິ່ນກະຈອງຕົ໋ວຈອງຫຍັງໃຫ້ອົນແລ້ວຮຽບຮ້ອຍ. ມະມ່ວງຊິເອົາໄປນຳເປັນທີ່ລະລຶກ ມະມ່ວງພີ່ບີເອົາໃຫ້ ເອື້ອຍບີເອົາໃຫ້ ເອື້ອຍບີ. ໂອ້ ກະຊິຕຽມເຄື່ອງໄປນຳ ເວົ້າໄປນຳເດີພີ່ນ້ອງເດີ ຕຽມເຄື່ອງຂອງໄປນຳ ພັບເຄື່ອງພັບຂອງໄປນຳ ພູດຄຸຍໄປນຳ ສົ້ງເສື້ອໂຕໃດອົນຊິນຸ່ງ ອົນກະບໍ່ຟ້າວພີ່ນ້ອງ ໄວ້ນຸ່ງມື້ອື່ນເຊົ້າ. ຈອງຕົ໋ວແລ້ວ ພรุ่ງນີ້ເຊົ້າພີ່ເຂົາຈະມາຮັບ ລົດອອກ 8 ໂມງ ແຕ່ພີ່ເຂົາຕ້ອງມາຮັບແຕ່ເຊົ້າ ເພາະວ່າພີ່ເຂົາເປັນຄົນຈອງຕົ໋ວໃຫ້ ແລ້ວກໍຖ້າມາສົ່ງສາຍເຂົາກໍທຳງານ ເກງໃຈພີ່ເຂົາ. ດຽວອົນຈະຫາຖົງຢາງມາໃສ່ ຜ້າຫົ່ມກັບໝອນ. ມາຢູ່ 5 ມື້ນີ້ກໍສ່ຳຢູ່ໄດ້ຫຼາຍເດືອນເດ້ພີ່ນ້ອງເອີຍ. ຄິດຄ້ອຍແໝ ຊິໄປ ຊິບໍ່ຢູ່ ຄິດຄ້ອຍພີ່ນ້ອງເອີຍ. ງານນີ້ມັນໄມ່ເໝາະກັບອົ້ນ ອົ້ນຕ້ອງໄປຫາງານໃໝ່ທຳ. ຂອບໃຈພີ່ເອື້ອຍບົວແດ່ພີ່ນ້ອງ ເລື່ອງເຂົ້າເລື່ອງນ້ຳທີ່ອົ້ນມາຢູ່ນີ້ກະ ຂອບໃຈທີ່ສອນວຽກສອນງານອົ້ນນັ້ນແຫຼະພີ່ນ້ອງເອີຍ. ເດິກແລ້ວພີ່ນ້ອງ ເດິກແລ້ວ ເລີກງານມາກະເພື່ອຊິຮອດພີ້ກະ 3 ທຸ່ມກວ່າ ແລ້ວກະເອື້ອຍເພິ່ນພາໄປກິນເຂົ້າ ແລ້ວກະທ່ຽງຄືນແລ້ວພີ່ນ້ອງເນາະ ເພື່ອມາ. ເຖົ້າແກ່ກັບເຈ້ກະນິໄສດີ. ແຕ່ຄືງານທີ່ຄົນທຳມັນໄມ່ຜ່ານ ຕ້ອງເຂົ້າໃຈ. ດຽວນອນກະແປັບດຽວ ນອນແປັບດຽວກະແຈ້ງແລ້ວພີ່ນ້ອງເອີຍ ນອນແປັບດຽວກະແຈ້ງແລ້ວ. ເກັບເສື້ອຜ້າກັບບ້ານໄປຫາລູກພີ່ນ້ອງ. ກະມີ FC ຫຼາຍຄົນ ແລ້ວກະໝູ່ຄູ່ທີ່ທຳງານຢູ່ໄທນີ້ແຫຼະ ເພິ່ນວ່າຄັນບໍ່ໄດ້ກະຫາງານໃໝ່ເຮັດ ເພິ່ນບອກວ່ານະ ງານບໍ່ອຶດດອກ. ຢ່າແລ້ວພີ່ນ້ອງ ເຮົາບໍ່ເຮັດຢູ່ໃນນີ້ແລ້ວກະເດີນທາງກັບມາຫາລູກຫາເຕົ້າພີ່ນ້ອງເອີຍ. ສົ່ງຢູ່ໃສເນາະ. ກຽມເສື້ອຊິນຸ່ງມື້ອື່ນພີ່ນ້ອງເອີຍ ເສື້ອຊິນຸ່ງມື້ອື່ນ ເສື້ອຊ້ອນນີ້. ແລ້ວລະພີ່ນ້ອງ ເຄື່ອງຂອງເຮົາກະເນາະ ເກັບແລ້ວຮຽບຮ້ອຍພີ່ນ້ອງ ມີແຕ່ວ່າເສື້ອຜ້າໂຕນີ້ແມ່ນອົ້ນຊິນຸ່ງເມືອຕອນເຊົ້າເດີພີ່ນ້ອງເດີ. ອົ້ນຊິນຸ່ງເມືອຕອນເຊົ້າເນາະ ອົ້ນກະເລີຍບໍ່ໄດ້ພັບໃສ່ກັບເສື້ອແຂນຍາວໂຕນີ້ພີ່ນ້ອງ. ເປັນປະເພດຜ້າກັນປອກກັນເປື້ອນນີ້ກະຊິປະໄວ້ໃຫ້ເພິ່ນເນາະ ຊິບໍ່ໄດ້ເອົາເມືອນຳ. ມີແຕ່ມື້ອື່ນຊິພັບເອົາຜ້າຫົ່ມກັບໝອນ ແລ້ວກະເອົາເຄື່ອງສະບູສະແບງຫັ້ນພີ່ນ້ອງ ເຄື່ອງໃຊ້ເຮົາຫັ້ນແຫຼະ ທີ່ອົ້ນຊື້ມາເດີພີ່ນ້ອງເດີ. ແລ້ວກະເດີນທາງພີ່ນ້ອງກັບບ້ານເນາະ. ທີ່ຈິງກໍບໍ່ໄດ້ຢາກກັບດອກພີ່ນ້ອງ, ອ້ນມີຈຸດປະສົງທີ່ຈະມາຢູ່ຕົງນີ້ແລ້ວ ໃນເມື່ອທີ່ເຮົາມາເຮັດ ເຮົາບໍ່ໄດ້ເຜື່ອໃຈ ເອົາຕົງໆຊະ ຄືອ້ນບໍ່ໄດ້ເຜື່ອໃຈເນາະ ວ່າອ້ນຊິແບບທຳງານບໍ່ຜ່ານລະ ຄືເພິ່ນບໍ່ເອົາແບບຊີ້ນະ. ເຮົາຄິດວ່າ ອີ່ຫຍັງ ເຮົາຄິດວ່າ ຄືຄວາມໝາຍຂອງອ້ນເນາະ ເພາະວ່າເພິ່ນບໍ່ໄດ້ເວົ້າວ່າມາທົດລອງງານ ເພິ່ນເວົ້າວ່າມາອີ່ຫຍັງ ມາຕຳໝາກຫຸ່ງຂາຍສົ້ມຕຳ ຂາຍສົ້ມຕຳ ໃຫ້ວັນລະ 400 ຜ່ານໄປອາທິດໜຶ່ງລະໃຫ້ວັນລະ 450 ຜ່ານໄປ 2 ເດືອນໃຫ້ວັນລະ 500 ເນາະພີ່ນ້ອງເນາະ. ພໍທີນີ້ລະ ຄືອ້ນເວົ້າໄປຫັ້ນແຫຼະ ອ້ນມີຂໍ້ເສຍ ໜຶ່ງ ການເວົ້າການຈາພີ່ນ້ອງ ຄັນຊິເວົ້າລະ ອ້ນກະຫຼາຍຢ່າງເນາະພີ່ນ້ອງເນາະ ຄືອ້ນກະອຶດອັດໃຈ ອຶດອັດໃຈຄືກັນພີ່ນ້ອງ ອຶດອັດໃຈທີ່ແບບວ່າ ໂຕບໍ່ຄືໝູ່ນີ້ນະ ອ້ນກໍບໍ່ຄືໝູ່ແດ່ພີ່ນ້ອງ ຫຼາຍສິ່ງຫຼາຍຢ່າງ ກໍເລີຍຊິ ຄົນຄືອ້ນນີ້ນະ ໄປຢູ່ໃສມັນກໍຊິມີບັນຫາ ແບບຊິມີບັນຫາ ຊິມີແບບແນວນັ້ນແນວນີ້ອີກນະ. ຢູ່ນີ້ກະສະບາຍ ບໍ່ໄດ້ມີບັນຫາອີ່ຫຍັງເນາະພີ່ນ້ອງເນາະ ຢູ່ນີ້ເນາະ ກະດີໝົດທຸກສິ່ງທຸກຢ່າງ. ໃນເມື່ອຊິບໍ່ຜ່ານວຽກຜ່ານງານກະຄືເມືອ. ເອື້ອຍເພິ່ນຊິມາຮັບມື້ອື່ນ ມື້ອື່ນຕອນເຊົ້າຕີ 5 ເນາະ. ອ້ນກໍໄດ້ບອກເຈ້ໄປແລ້ວວ່າ ເຈ້ ອ້ນຈະກັບພรุ่ງນີ້ເລີຍນະ ກັບຕອນຕີ 5 ພີ່ສາວເຂົາຈະມາຮັບ ອ້ນວ່າແນວນີ້. ໂອເຄ ເຈ້ວ່າ ອ້ນຕ້ອງຕັ້ງໃຈນະ ເຈ້ກໍບອກ ເພິ່ນກໍສອນອ້ນຫຼາຍໆຢ່າງ. ຄັນເພິ່ນບອກອ້ນແຕ່ທີແລກວ່າ ອ້ນຕ້ອງມາລອງງານກ່ອນ ຖ້າງານບໍ່ຜ່ານ ເພິ່ນຈະບໍ່ເອົາຊີ້ນະ ອ້ນກໍຈະບໍ່ມາພີ່ນ້ອງເນາະ. ອັນນີ້ເພິ່ນມີແຕ່ເວົ້າວ່າ ມາຕຳສົ້ມຕຳຂາຍອາທິດໜຶ່ງ. ຄືວ່າລະ ການເວົ້າການຈາເຮົາກໍຍັງບໍ່ໄດ້ພີ່ນ້ອງ ມັນມີບັນຫາຫຼາຍຢ່າງນະ ອ້ນນີ້ພີ່ນ້ອງ. ກໍເລີຍຄິດວ່າ ຄື FC ກໍ ອ້ນກະເທີນມາແລ້ວຕ້ອງສູ້ຕໍ່. ອັນນີ້ກໍຂອບໃຈ FC ໝົດທຸກຜູ້ທຸກຄົນພີ່ນ້ອງເນາະ. ໃຜກໍຄືກັນ ໃຜກໍຢາກສູ້ ບໍ່ແມ່ນອ້ນບໍ່ສູ້ໃດ໋ ອ້ນກໍຢາກສູ້ ເພາະວ່າທຸກສິ່ງທຸກຢ່າງ ທີ່ອ້ນກ້າວຂາເຂົ້າມາເຮັດງານນີ້ ອ້ນທຸ່ມເທໝົດທຸກສິ່ງທຸກຢ່າງ ດ້ວຍໃຈ ດ້ວຍອີ່ຫຍັງຕົວເອງ ໝົດທຸກສິ່ງທຸກຢ່າງ. ບໍ່ແມ່ນມາເຮັດຫຼິ້ນເຮັດຫຍັງເນາະພີ່ນ້ອງເນາະ. ນັ້ນແຫຼະພີ່ນ້ອງ ຄືຄລິບນີ້ກໍບໍ່ມີຫຍັງ ມີແຕ່ຊິອອກມາເວົ້າວຽກຫັ້ນແຫຼະເນາະພີ່ນ້ອງເນາະ. ຄືເຖົ້າແກ່ເພິ່ນຄືບອກວ່າອ້ນບໍ່ຜ່ານເນາະ ບໍ່ຜ່ານ ບໍ່ໂອເຄ. ຖ້າວ່າອ້ນບໍ່ຜ່ານບໍ່ໂອເຄ ກໍຄືອ້ນຊິກັບບ້ານເລີຍເນາະພີ່ນ້ອງ ອ້ນຈະບໍ່ໄດ້ເຮັດງານໃສ. ເພາະອ້ນກໍຄຸຍກັບບ່າວເຕ້ແລ້ວ ບ່າວເຕ້ຢາກໃຫ້ເມືອຢູ່ນຳລູກນຳເຕົ້າ ບ່າວເຕ້ຊິໄປຫາເງິນ ເປັນໜີ້ເປັນສິນເທົ່າໃດກໍຄ່ອຍໃຊ້ໄປ ເທື່ອເລັກເທື່ອນ້ອຍກໍໝົດ. ເຈົ້າຫາ ໃຫ້ເຈົ້າກັບມາເຮັດຄລິບກັບລູກຊະ ເຈົ້າກໍໄດ້ຢູ່ກັບນ້ອງບອນ ໄດ້ຢູ່ກັບອໍໂຕ້ ຂ້ອຍກໍເຮັດວຽກ ຮັບໄປສົ່ງໂຮງຮຽນລູກຄືເກົ່າ. ເພາະວ່າຄອບຄົວເຮົາກໍບໍ່ໄດ້ແຕກແຍກກັນ ກໍເລີຍວ່າ ບໍ່ໄດ້ເຮັດຢູ່ຫັ້ນ ແລ້ວກໍບໍ່ໄດ້ເຮັດຢູ່ນີ້ ແລ້ວອ້ນກໍຊິກັບພີ່ນ້ອງ. ແຕ່ໃນເມື່ອເຮົາກ້າວເຂົ້າມາຢູ່ໃນນີ້ແລ້ວ ມັນກໍມີຄວາມຜູກພັນພີ່ນ້ອງເນາະ. ເຮົາບໍ່ໄດ້ຄິດວ່າເຮົາຊິໄດ້ກັບຊີ້ນະ ເຮົາຄິດວ່າເຮົາຊິໄດ້ຢູ່ນຳເພິ່ນຊີ້ນະ ແຕ່ມັນກໍຮັກແພງ ເພາະວ່າເຈ້ເຂົາກໍດີກັບເຮົາ ເພິ່ນ ເວົ້າດີເວົ້າມ່ວນພີ່ນ້ອງ. ເຖົ້າແກ່ຄືກັນ ເຖົ້າແກ່ກະເປັນຄົນເວົ້າກູມຶງ ເປັນກະໂຫຼກກະເຫຼກ ແຕ່ວ່າເພິ່ນກະນິໄສດີເນາະພີ່ນ້ອງເນາະ ນິໄສດີ. ແຕ່ກະຊິຄິດຮອດໝົດທຸກຄົນແຫຼະ ຄິດຮອດເອື້ອຍບົວ ແລ້ວກະເອື້ອຍນ້ອຍເນາະ ທີ່ສອນວຽກໃຫ້ອົນຢູ່ນີ້ ແລ້ວກະເອື້ອຍບີ ທີ່ສອນວຽກໃຫ້ ແລ້ວກະກັບເມືອແຫຼະພີ່ນ້ອງເອີຍ. ກັບເມືອຢູ່ນຳຄອບນຳຄົວນະ ລູກນຳເຕົ້ານຳຜົວເຮົາຄືເກົ່າຫັ້ນແຫຼະ. ໜຶ່ງມາໂຕກໍບໍ່ຄືໝູ່ແດ່. ຄົນເຮົາຖ້າມັນເລືອກເກີດໄດ້ມັນກໍດີເນາະພີ່ນ້ອງເນາະ ແຕ່ມັນກໍເລືອກເກີດບໍ່ໄດ້. ຄືອົນມາຢູ່ນີ້ກະບໍ່ມີພີ່ມີນ້ອງ ບໍ່ມີໃຜ ຄົວດຽວແກມໝູ່ແມ່ນບໍ່? ເຮົາກໍມາອາໄສຄົນທີ່ເຮັດງານເຮັດຫຍັງຢູ່ນີ້ ເປັນພີ່ເປັນນ້ອງ ເປັນພໍ່ເປັນແມ່. ຄົນມັນກະຫວັງດີກັບເຮົາກະມີ ຄົນມັນກຽດມັນຊັງເຮົາກະມີ ຄົນຮັກເຮົາກະມີ ຄົນບໍ່ຮັກເຮົາມັນກະມີ ຢູ່ໃສຄືກັນໝົດພີ່ນ້ອງ. ເຮັດຢູທູບຄືກັນ ກະມີຄົນຮັກຄົນຊັງ ຄືອົນມາເຮັດວຽກຢູ່ນີ້ຄືກັນ ກະມີຄົນຮັກຄົນຊັງ ຄົນບໍ່ມັກກະມີ. ຄົນທີ່ຊັງເຮົາບໍ່ລົງກໍຄືພໍ່ກັບແມ່ນະພີ່ນ້ອງ ລູກເຕົ້າຜົວເຮົາ ຄົນທີ່ຊັງເຮົາບໍ່ລົງເນາະພີ່ນ້ອງເນາະ. ທໍ້ຖອຍພີ່ນ້ອງກັບຊີວິດຕົວເອງ ໃນເມື່ອເຮົາສູ້ ເຮົາສູ້ມາແລ້ວ ບໍ່ແມ່ນເຮົາບໍ່ສູ້ ອົນກໍສູ້ອົດທົນ ເມື່ອຍຊິຕາຍນຳໜ້າທີ່ການງານ ໃຫ້ມັນຕາຍໄປເລີຍ. ອົນບໍ່ຫ່ວງຊີວິດຕົວເອງ ບໍ່ຫ່ວງແຮງ ຫ່ວງແຮງຮ່າງກາຍຕົວເອງມີເທົ່າໃດ ອົນກໍທຸ່ມເທໝົດ. ເຈ້ເພິ່ນກໍມີແຕ່ບອກໃຫ້ອົນເມືອໄປແຫຼະ ໃຫ້ພັດທະນາເລື່ອງການຊ້າ ຊ້າບໍ່ໄວ ກັບລູກຄ້າຖາມຫຍັງ ອື ແບບນີ້ນະ ຍັງບໍ່ເຂົ້າໃຈວ່າລູກຄ້າເພິ່ນຖາມຫຍັງ ເພິ່ນເວົ້າຫຍັງ ແລະເຮົາບາງທີຄິດເຫັນ ເຮົານີ້ຊິຕອບເປັນພາສາໄທ ຫຼືພາສາລາວ ຍັງຄິດຢູ່ ສະໝອງມັນເບີຈັ່ງຊີ້ນະ. ເຖິງຊິເລືອກເກີດໄດ້ພີ່ນ້ອງ ຄືອົນນີ້ນະ ຄັນຊິເລືອກເກີດໄດ້ກໍເກີດມາເປັນລູກແມ່ນີ້ພໍ່ນີ້ຄືເກົ່າ ແຕ່ວ່າເລືອກເກີດທີ່ແບບວ່າໃຫ້ຕົວເອງດູດີບໍ່ ຈັ່ງຊັ້ນຈັ່ງຊີ້ ມັນເລືອກບໍ່ໄດ້ພີ່ນ້ອງ ໂຕນັ້ນນະ. ມັນມີບັນຫາຫຼາຍສິ່ງຫຼາຍຢ່າງພີ່ນ້ອງ ມີບັນຫາຫຼາຍສິ່ງຫຼາຍຢ່າງເນາະ ທີ່ໃນໂຕເຮົານີ້ແຫຼະ. ນີ້ມາເຮັດວຽກເຮັດງານກະ ມັນກະມີແນວຊ້າເນາະພີ່ນ້ອງເນາະ. ແຕ່ອົນກໍສັງເກດເບິ່ງ ທີ່ອົນໄປເຮັດງານໃນຂາຍຂອງຂາຍຫຍັງ ອ້ວນກວ່າກູກໍມີ ອ້ວນສ່ຳກູກໍມີເນາະ ນີ້ເຂົາກໍຍັງເຮັດວຽກໄດ້ ເຂົາກໍຍັງເຮັດວຽກເຂົາເດ້ ປົກກະຕິຈັ່ງຊີ້ນະ ສັງເກດເບິ່ງນະ ກໍບໍ່ໄດ້ມີເຮົາ ເຮົາຕ້ອງສູ້ນັ້ນແຫຼະພີ່ນ້ອງເອີຍ ສູ້ ບໍ່ແມ່ນບໍ່ສູ້ພີ່ນ້ອງ ສູ້ ແຕ່ມັນກະບໍ່ຜ່ານ ໂອເຄພີ່ນ້ອງເອີຍ. ກ ກັບມາຫາລູກຫາຜົວເນາະ ກັບມາຫາຄອບຄົວ ມີຫຍັງກໍກິນໄປ ສູ້ໄປເນາະພີ່ນ້ອງເນາະ. ໂອເຄເດີພີ່ນ້ອງເດີ ຜົມກໍຊິນອນພັກຜ່ອນປະມານ 2 ຊົ່ວໂມງ 2 ຊົ່ວໂມງ 3 ຊົ່ວໂມງນີ້ແຫຼະ ປະມານນີ້ແຫຼະ. ເອື້ອຍເພິ່ນກໍຊິມາຮັບ ອຸ່ນແລ້ວພຸ້ນແຫຼະ ໄປຂຶ້ນລົດແລ້ວກໍຊິເມືອ ເພາະອຸ່ນກໍສົ່ງຂໍ້ຄວາມບອກໝົດແລ້ວ ເຮົາບໍ່ຮູ້ວ່າຊິຮອດຈັກໂມງ ມີແຕ່ເຮົາຮອດແລ້ວມາຮັບເອົາເຮົາເດີ ອຸ່ນວ່າຊີ້ເນາະພີ່ນ້ອງເນາະ. ໂອເຄເດີພີ່ນ້ອງເດີ ຄລິບນີ້ພໍ້ກັນຄລິບໜ້າພີ່ນ້ອງເອີຍ.